ອ້າວ ພີ່ນ້ອງ ມີແຕ່ວ່າລຸ້ນແລ້ວກໍລໍໃຫ້ກຳລັງໃຈເນາະ ວ່າທາງອ້າຍເກດ ຫຼືວ່າທາງພະເອກນີ້ ຊິເດີນທາງໄປໃສພີ່ນ້ອງ ລະຫວ່າງໄປເຝົ້າສວນອ້ອຍ ລະຫວ່າງມາໄທ ຫຼືກັບໄປຫາລູກ ມີສາມທາງເລືອກໃຫ້ພະເອກເລືອກເນາະ. ມາໄທນີ້ ທຶນນີ້ຕ້ອງໃຊ້ຫຼາຍເນາະ ເພາະວ່າຕ້ອງເຮັດບັດເຮັດເບີລົງມາ ຫຼາຍໆສິ່ງຫຼາຍໆຢ່າງ ພີ່ນ້ອງເອີຍເນາະ. ຖ້າວ່າໄປເຝົ້າສວນອ້ອຍ ບໍ່ຕ້ອງໃຊ້ທຶນຫຍັງ ເພິ່ນມາສົ່ງເນາະພີ່ນ້ອງ. ເອົາໄປທາງໃດນະ? ທາງທ່ອຍເຫຼັກນີ້? ເປົ່າ ຕາມລົດເຂົາໄປ. ອໍ ເມື່ອກີ້ຍັງເລະນັ່ງຢູ່ຕົງນີ້ໃຊ່ປະ? ໃຊ່ ລົດເຂົາມາທີ່ເຂົາຄອຍກັນມາ. ເອົາໄປພ້ອມກັນເນາະ? ເດລິໄມ່ໄດ້ມາກັບພີ່. ອໍ ຄັບ ໄປຈະທີ່ຮ້ານຊື້ມາເປົ່າ? ອໍ ຄັບ ຄັບ. ອ່ະ ພີ່ນ້ອງເອີຍເນາະ ຝົນກໍຢຸດຕົກແລ້ວ. ໂອ້ຍ ຕາຍ ຖອດໝວກໄດ້ທຸກຄຳກໍໄດ້ເນາະ. ນັ້ນແຫຼະພີ່ນ້ອງເອີຍເນາະ ກໍຈະຢຸດໆ ຖ່າຍໆແດ່ ເຮັດວຽກນຳພີ່ນ້ອງເອີຍເນາະ. ກະເລື່ອງລາວຂອງພະເອກນີ້ກະຄືເວົ້າຫັ້ນແຫຼະ ຕາມທີ່ທຸກຄົນໄດ້ເຫັນ ຕາມທີ່ທຸກຄົນໄດ້ຮູ້ຫັ້ນແຫຼະເນາະ ວ່າເປັນແນວໃດ ເຊິ່ງມັນກະເປັນເລື່ອງຈິງພີ່ນ້ອງເອີຍເນາະ. ພະເອກນີ້ກະທຸກໃຈ ແລະ ລຳບາກໃຈແຮງຕອນນີ້ເນາະ. ຄືເວົ້າຫັ້ນແຫຼະ ມີສາມທາງໃຫ້ເລືອກ ຢູ່ທີ່ວ່າເພິ່ນຊິໄປທາງໃດເນາະ. ແຕ່ທີ່ແນ່ໆ ຕູ້ຊິດວ່າພະເອກເນີ້ຍ ຊິມີການເດີນທາງແນ່ນອນເນາະ. ມາລຸ້ນ ມາຕິດຕາມ ມາໃຫ້ກຳລັງໃຈເພິ່ນເດີພີ່ນ້ອງເອີຍເນາະ. ກັບທັກທາຍສະບາຍດີ ແລະ ສະຫວັດດີ FC ພໍ່ແມ່ພີ່ນ້ອງໝູ່ເພື່ອນເບິດທຸກຄົນທຸກທ່ານ ບໍ່ວ່າຊິຢູ່ຝັ່ງໄທຝັ່ງລາວ ຫຼືວ່າຕ່າງປະເທດ ກໍຍິນດີຕ້ອນຮັບເຂົ້າສູ່ຊ່ອງຢູທູບຕູ້ຄຳປັນສຸກ ພີ່ນ້ອງເອີຍເນາະ. ອ່ະ ມາເຈີກັບພໍ່ຕູ້ຄຳມື້ນີ້ ພີ່ນ້ອງເອີຍເນາະ ກໍຢູ່ກາງແຈ້ງ ຢູ່ທີ່ທຳການທຳງານ ພີ່ນ້ອງເອີຍເນາະ. ຝົນຕົກ ຝົນຕົກ ພີ່ນ້ອງເອີຍເນາະ. ຟ້າລົງຫຶ້ມໆຢູ່ ແຕ່ກໍຢຸດແລ້ວແຫຼະ ມືດໄປແລ້ວແຫຼະເນາະ. ຫຶ້ມໆນີ້ຄືຫຶ້ມໆທັງນັ້ນເດ້ ພີ່ນ້ອງ. ມືດແຈ້ງທາງນີ້ ແລ້ວກໍໄປມືດພຸ້ນເນາະ ແລ້ວກໍໄຫຼຄືນມາພີ່ນ້ອງ. ເອົາ ມື້ນີ້ເນາະ ກຸງເທບມະຫານະຄອນຝົນຕົກເດີພີ່ນ້ອງເອີຍເນາະ. ມື້ນີ້ກໍວັນທີເທົ່າໃດ 12 ແລ້ວນະພີ່ນ້ອງເອີຍເນາະ. ວັນທີ 12 ເດືອນພຶດສະພາຄົມເນາະ ເປັນວັນອັງຄານພີ່ນ້ອງເອີຍເນາະ. ກໍຝົນຕົກ ເພິ່ນບອກວ່າ ກົມອຸຕຸວ່າຈະຕົກຈົນເຖິງວັນທີ 10 ເນາະ ແລະ ແລ້ວຫຼັງຈາກນັ້ນກໍມີປ່ອຍໆ ເປັນຫຍ່ອມໆ ວ່າຊັ້ນນະພີ່ນ້ອງເອີຍເນາະ. ແລະ ແລ້ວກໍແມ່ນຄວາມຈິງພີ່ນ້ອງເອີຍເນາະ. ຝົນຢຸດຕົກຕັ້ງແຕ່ວັນທີ 10 ພີ່ນ້ອງເອີຍເນາະ ຢຸດຕົກທີ່ແບບວ່າແຮງຫັ້ນນະ. ແລ້ວກໍມາເລີ່ມຫຍ່ອມໆ ເປັນຫຍ່ອມໆ ຕົກເປັນແບບຫຍ່ອມໆ ກໍຄືແບບຕາມກ້ອນເມກຫັ້ນແຫຼະພີ່ນ້ອງເອີຍເນາະ. ເອົາ ພີ່ນ້ອງເອີຍເນາະ ປະເດັນມື້ນີ້ລ່າສຸດພີ່ນ້ອງ ລ່າສຸດເລີຍເນາະ ຫຼັງຈາກທີ່ຕູ້ຄຳໄດ້ອັບເດດຄລິບພະເອກລົງພີ່ນ້ອງເອີຍເນາະ ນັ້ນກໍຄືອ້າຍເກດມະນີພີ່ນ້ອງເອີຍ ທີ່ຫຼາຍຄົນໃຫ້ຄວາມສົນໃຈ ແລະ ສົງສານພີ່ນ້ອງເອີຍເນາະ. ຄືອ້າຍເກດມະນີນີ້ ຕອນນີ້ກໍຕົກຢູ່ໃນຊະຕາກຳທີ່ແບບວ່າຄິດຫຼາຍເນາະ ແລະ ບໍ່ມີທາງອອກ ເພາະວ່າບໍ່ມີເງິນມີຄຳນີ້ແຫຼະພີ່ນ້ອງເອີຍເນາະ ດ້ວຍຄວາມທຸກຍາກລຳບາກ. ແຖມແມ່ນາງເອກກະບໍ່ມັກອີກບາດນີ້ພີ່ນ້ອງເອີຍເນາະ. ອັນໃດກະຈະເວົ້າແຕ່ເລື່ອງຄ່າສິນສອດ ຫຼືວ່າຄ່າດອງທີ່ຍັງຄ້າງໆຢູ່ເນາະ. ແຕ່ວ່າອັນນີ້ເນາະ ບັດນີ້ຕູ້ຄຳກໍເວົ້າຕາມທີ່ FC ຄອມເມັນເນາະ ຫຼືວ່າ FC ໃຫ້ຄຳແນະນຳ. ບາງຄົນກໍບອກວ່າ ເອົ້າ ທີ່ນ້ອງນາງເອກລັກຂະໂມຍໄປຂາຍຫັ້ນກະ ຄິດໄລ່ເປັນສິນສອດຄ່າດອງຊະເນາະ ກະຢ່າຄິດຈະກີ້ລາວ ລາວກະມາຢູ່ດ້ວຍຄວາມຮັກແພງ ເອັນດູສົງສານນ້ອງມະນາວຫັ້ນແຫຼະເນາະ ພີ່ນ້ອງເອີຍ. ແມ້ກະທັ່ງ ລາວຫາເງິນຫາຄຳຢູ່ໄທພີ້ ລາວກໍຍັງເມືອຢູ່ນຳຫັ້ນນະ. ແຕ່ວ່າບັດນີ້ເນາະ ຕອນທີ່ຂຶ້ນສານ ຫຼືວ່າຂຶ້ນໂຮງພັກ ຂຶ້ນຫາເຈົ້າໜ້າທີ່ເພິ່ນນີ້ ທາງແມ່ນາງເອກເນາະ ຫຼືວ່າທາງນ້ອງຂອງນາງເອກນີ້ກໍຄິດແຫຼະພີ່ນ້ອງ ຄິດຢ້ານວ່າ ພະເອກນີ້ຊິເອົາເລື່ອງແຫຼະພີ່ນ້ອງເອີຍເນາະ. ທາງເພິ່ນນີ້ຊິເອີ້ນພະເອກນີ້ໄປສອບຖາມ ຫຼືວ່າໄປສືບສວນເບິ່ງກ່ອນເນາະ ແລະເພິ່ນຖາມໄປແຕ່ລະຂັ້ນຕອນ ສິ່ງຂອງທີ່ເສຍໄປຫ້າຢ່າງນີ້ໄດ້ຫຍັງຄືນມາແດ່ ຫາຍໄປແທ້ບໍ່ເນາະ. ແລະພໍເພິ່ນຖາມປຸບກະມີຂໍ້ມູນແນ່ຊັດວ່າຫາຍໄປພີ່ນ້ອງເອີຍເນາະ. ແລະບັດນີ້ເພິ່ນກະເລີຍຖາມພະເອກວ່າ ແລະຄິດແຄ້ນຊິຈົດລົງບັນທຶກປະຈຳວັນ ຫຼືຊິໃຫ້ດຳເນີນຄະດີ ຫຼືວ່າຊິເອົາເລື່ອງເອົາລາວບໍ່ເນາະ. ລາວກໍວ່າບໍ່ ບໍ່ເອົາ ຈັ່ງໃດກໍຄົນຕົວເອງ ພີ່ນ້ອງ ນ້ອງຊາຍຕົວເອງ ລາວລະວ່າແນວນີ້. ພຽງແຕ່ວ່າຢາກໃຫ້ອັນເຈົ້າໜ້າທີ່ນີ້ຕິດຕາມຄອງໃຫ້ ແລ້ວກະຕັກເຕືອນນ້ອງຊາຍຜູ້ນີ້ໃຫ້ແດ່ ວ່າຢ່າໄປເຮັດກັບຄົນອື່ນ ຢ່າໄປລັກຂອງຄົນອື່ນ ອີ່ຫຍັງປະມານນີ້ນະພີ່ນ້ອງເອີຍເນາະ. ອັນນີ້ຍັງດີ ເປັນຂອງຄົນເຈົ້າຂອງ ຄົນໃນເຮືອນ ຂ້ອຍບໍ່ມີຕິດໂທດເອົາໜີ້ເອົາເລື່ອງຫຍັງດອກ ກະບໍ່ຊິບໍ່ລົງບັນທຶກປະຈຳວັນ ແຕ່ກະຢາກໃຫ້ປ່ຽນແປງ ອີ່ຫຍັງປະມານນີ້ເນາະ. ອັນນີ້ຄືເພິ່ນໄດ້ສືບສວນທາງພະເອກໄດ໋ນີ້. ພະເອກເພິ່ນກະ ເອົາ ພະເອກອອກໄປ ນັ່ງຢູ່ບາດນີ້ເຈົ້າ ເອີ້ນແມ່ນາງເອກມາ ແມ່ນາງເອກມາກໍແບບ ແລ້ວກໍນັ່ງຟັງແຫຼະ ປຸດອອກເລີຍ. ເຮັດຈັ່ງໃດໄປໂທດໄປໜີ້ເດ້. ຖ້າຊິເອົາໂທດເອົາໜີ້ ຊິເອົາເລື່ອງເອົາລາວ ກໍຊິຂາຍນາມາໃຊ້ໃຫ້ນະ. ເຮັດໃດມັນເຮັດຜິດເລີຍ. ນີ້ເຫັນບໍ່ພີ່ນ້ອງ ຄືຍັງແບບວ່າ ຊິວ່າຈັ່ງໃດດີ ໃນຄວາມຄິດ ໃນມຸມມອງຂອງຕຸຄຳເນາະ ສ່ວນຕົວນີ້ ມັນຮູ້ສຶກວ່າ ລາວຄິດວ່າທາງພະເອກນີ້ຊິເອົາເລື່ອງຫັ້ນນະ. ລາວກໍຄິດບໍ່ຍອມວ່າຈັ່ງໃດກໍຊິຂາຍນາມາໃຊ້ນະ ຖ້າວ່າຊິເອົາເລື່ອງ ກໍບໍ່ຍອມແຫຼະ. ຕຸຄຳເຂົ້າໃຈເນາະວ່າກຽດສັກສີນີ້ທຸກຄົນມີຄືກັນເບິດ ແຕ່ວ່າມັນກໍຕ້ອງເບິ່ງສະຖານະການເນາະ ວ່າກຽດສັກສີເຮົານັ້ນ ມັນຊິເອົາອອກມາໃຊ້ໄດ້ບໍ່ ໃນຈຸດໆນັ້ນ ໃນທີ່ແຫ່ງນັ້ນ ມັນເໝາະສົມບໍ່ເນາະ. ອັນນີ້ເຂົ້າໃຈພີ່ນ້ອງເອີຍເນາະ ແຕ່ເຮົາຄວນທີ່ຈະແຍກອອກເນາະ. ແຕ່ບາດນີ້ທາງເຈົ້າໜ້າທີ່ເພິ່ນນີ້ກະໄດ້ມາອົບຮົມ ຫຼືວ່າຄຸຍເພີ່ມເຕີມກັບແມ່ນາງເອກນີ້ວ່າ ຈະບໍ່ຕ້ອງບອກນ້ອງ ຫຼືບອກລູກຊາຍເນາະ ວ່າເຮົາຊິບໍ່ເອົາໂທດເອົາໜີ້ ແລະກະບໍ່ໃຫ້ບອກວ່າພີ່ອ້າຍນີ້ ພະເອກນີ້ໃຫ້ອະໄພແລ້ວ ຄືຢາກໃຫ້ທາງນ້ອງພະເອກນີ້ ຫຼືນ້ອງຂອງນາງເອກນີ້ ປ່ຽນແປງເນາະ. ເຈົ້າໜ້າທີ່ເພິ່ນເຖິງບໍ່ພ້າວບອກເລື່ອງລາວ ແຕ່ບັດນີ້ທາງແມ່ນາງເອກບໍ່ໃຫ້ຄວາມຮ່ວມມືບາດນີ້ ພີ່ນ້ອງເອີຍເນາະ. ນັ້ນແຫຼະ ຜູ້ໃຫຍ່ເພິ່ນເລີຍເບິ່ງກັບກາຍເປັນແບບວ່າ ເອົ້າ ຖ້າເຈົ້າຍັງເຮັດແບບນີ້ຢູ່ນະ ແມ່ນເຈົ້າລ້ຽງໂຈນໄວ້ໃນເຮືອນໃດ໋ ເຫັນບໍ່ ຜູ້ໃຫຍ່ເພິ່ນເວົ້າຫາ. ເຈົ້າລ້ຽງໂຈນໄວ້ໃນເຮືອນນະ ມັນບໍ່ດີໃດ໋ ເຈົ້າອະຕ້ອງຮັບຜິດຊອບ ແລະ ໝັ້ນໃຈໃນໂຕເຈົ້າເອງ ຫຼື ລູກເຈົ້າ. ອັນນີ້ຄືຜູ້ໃຫຍ່ເວົ້າເດ້ພີ່ນ້ອງເອີຍເນາະ. ອັນນີ້ສ່ຳເຈົ້າລ້ຽງໂຈນໄວ້ໃນເຮືອນ ແມ່ນຄວາມເພິ່ນເດ້ບາດນີ້ພີ່ນ້ອງເນາະ. ເອົາ ມັນກະຈົບໄປແລ້ວເນາະ. ອັນນີ້ຄືຕູ້ຄຳເວົ້າໃນມຸມມອງທີ່ວ່າ FC ເພິ່ນຄອມເມັນ ຫຼື ແນະນຳເນາະ ໃຫ້ທາງພະເອກວ່າໄປຫາເງິນຊະ ປັນຊະຕາກຳຂອງລາວ ພີ່ນ້ອງເອີຍເນາະ. ຄືພະເອກນີ້ ດ້ວຍຄວາມຮັກຄວາມແພງ ຄວາມຢາກມາຢູ່ກັບນ້ອງມະນາວເນາະ ຊີວິດທີ່ຜ່ານມາ ລ້ຽງລູກສອງຄົນ ລູກສາວສອງຄົນນີ້ ທີ່ລາວຫາເງິນຢູ່ປະເທດໄທເມືອລ້ຽງ ລາວຕັດສິນໃຈຖິ້ມລູກທັງສອງຄົນ ເພື່ອເມືອຢູ່ກັບນ້ອງມະນາວ ເພື່ອເມືອຫານາງເອກ ຢາກເມືອສ້າງຄອບຄົວກັບນາງເອກ ແລະ ເປົ້າໝາຍຄືຄິດວ່າມັນຊິເປັນໄປຄືເຮົາຕັ້ງໄວ້. ຄວາມຄິດຂອງພະເອກຕອນນັ້ນ ຕູ້ຄຳພໍຊິເດົາອອກແນວນີ້ ພີ່ນ້ອງເອີຍເນາະ. ຄືຕອນນັ້ນນະ ທາງພະເອກນີ້ກະຫາເງິນຫາຄຳເນາະ ຢູ່ປະເທດໄທ ກະໄດ້ດິບໄດ້ດີເລີຍທີດຽວ. ແຕ່ລະເດືອນນີ້ກະໄດ້ສົ່ງເງິນໃຫ້ລູກທຸກເດືອນເນາະ. ທາງພະເອກນີ້ກະມີລູກຢູ່ສອງຄົນເນາະ ຫຼັງຈາກທີ່ຢ່າຮ້າງປະຮ້າງກັນກັບແມ່ ເພິ່ນກະໄດ້ເອົາລູກມາດູແລ ຫຼືວ່າລ້ຽງ. ພໍລ້ຽງມາຈົນເປັນສາວໃຫຍ່ເຕີບໂຕ ກຳລັງທຳມາຫາກິນ ຫຼືວ່າຈະລ້ຽງດູຕົວເອງໄດ້ ແຕ່ວ່າລູກຜູ້ຍິງເນາະ ຢູ່ພຸ້ນກະບໍ່ມີທຶນຊີວິດ ບໍ່ມີກຳໄລຊີວິດ ມັນກະຍາກແດ່ ພີ່ນ້ອງເອີຍ. ພໍພະເອກນີ້ກະໄດ້ພົບເຈີນາງເອກທາງຊ່ອງຢູທູບ ຫຼືວ່າທາງໂລກໂຊຊຽວນີ້ແຫຼະ ພີ່ນ້ອງເອີຍເນາະ. ແຕ່ວ່າໃນລະຫວ່າງນັ້ນຢູ່ຈີບນາງເອກຢູ່ ກະພະເອກນີ້ກະຍັງດູແລ ຫຼືວ່າເບິ່ງລູກ ສົ່ງເງິນໃຫ້ຕະຫຼອດຫັ້ນແຫຼະ ພີ່ນ້ອງເອີຍເນາະ. ຂໍອະນຸຍາດພີ່ນ້ອງເອີຍເນາະ ເຈັບຄໍ ຄືຊິເປັນຫວັດພີ່ນ້ອງ. ຄືຫຼາຍຄົນກໍຄືຊິຮູ້ດີເນາະ ຕອນໂຕເກດ ຄືວ່າພະເອກເພິ່ນຢູ່ໂຮງງານເນາະ ຢູ່ບໍລິສັດແຫ່ງໜຶ່ງນີ້ ຢູ່ໃນຍ່ານປະເທດໄທນີ້ແຫຼະ ຢູ່ຍ່ານສາຍ 4 ສາຍ 3 ນີ້ແຫຼະ ພີ່ນ້ອງເອີຍເນາະ. ລາວກໍໄດ້ສົ່ງເງິນໃຫ້ລູກທຸກເດືອນ ດ້ວຍຄວາມວ່າທີ່ເກີດຄວາມຮັກຄວາມແພງ ຢາກມາຢູ່ກັບນ້ອງມະນາວເນາະ. ອັນນີ້ຄືກຳຂອງລາວກຳລັງຊິເຂົ້າມາຫາແລ້ວນີ້ເນາະ. ແຕ່ກ່ອນບຸນຂອງລາວຍັງມີຫຼາຍ ເພາະວ່າລາວກໍເຄີຍເກີດອຸບັດຕິເຫດ ລາວກໍເກືອບຕາຍເນາະ ແຕ່ລາວກໍລອດມາໄດ້ ຈົນລ້ຽງລູກສອງຄົນ ຈົນມາຮອດຈຸດປັດຈຸບັນນີ້ ຈົນໃຫຍ່ເປັນສາວເນາະ. ນີ້ຄືບຸນກຳທີ່ລາວກໍ່ມາ ກໍຖືວ່າບຸນຫຼາຍເດ້ພີ່ນ້ອງເນາະ. ແຕ່ບັດນີ້ບຸນກັບບາບມັນກໍຕ້ອງຄູ່ກັນໄປຢູ່ແລ້ວເນາະ ຢູ່ທີ່ວ່າອັນໃດຊິມາກ່ອນ. ແຕ່ບັດນີ້ກຳບຸນລາວນີ້ ກຳ ຫຼືວ່າບຸນຫຼືບາບລາວນີ້ມາຮອດແລ້ວບັດນີ້ພີ່ນ້ອງເອີຍເນາະ. ມາຮອດແນວໃດ? ແນວນີ້ແຫຼະເນາະ. ເມື່ອລາວຕັດສິນໃຈທີ່ຈະມາສ້າງຄອບຄົວຢູ່ກັບນາງເອກເນາະ ຕັ້ງເປົ້າໝາຍໄວ້ວ່າພີ່ນ້ອງຊິພາລູກພາເຕົ້າມາຢູ່ ມາທຳໄຮ່ໄຖນາກັບນາງເອກ ພີ່ນ້ອງເອີຍເນາະ. ແຕ່ວ່າມັນບໍ່ເປັນຄືຄິດ ພີ່ນ້ອງເອີຍ. ປ້າມາແລ້ວປ້າ. ເອົາ ຕໍ່ພີ່ນ້ອງເອີຍເນາະ. ຕໍ່ມາກະແລ່ນແລ້ວພີ່ນ້ອງເອີຍເນາະ. ເອົາ ນັ້ນແຫຼະພີ່ນ້ອງເອີຍເນາະ ຄືແຕ່ກ່ອນນີ້ເນາະ ເອົາປະເດັນເຂົ້າເລື່ອງເລີຍ. ແຕ່ກ່ອນນີ້ ໄອ້ເກມມະນີນີ້ລ້ຽງລູກສອງຄົນ ພີ່ນ້ອງເອີຍ ລ້ຽງລູກສອງຄົນແຫຼະ ຕ້ອງສົ່ງເງິນໃຫ້ລູກທຸກເດືອນເນາະ. ແຕ່ບັດນີ້ບໍ່ຮູ້ວ່າເປັນຊະຕາກຳຫຍັງຂອງລາວເນາະ ກໍໄດ້ກ້າວເຂົ້າມາຢູ່ໃນຄອບຄົວຂອງນ້ອງມະນາວ ຫຼືວ່ານາງເອກນັ້ນເອງ ພີ່ນ້ອງເອີຍເນາະ. ແຕ່ວ່າຕູ້ສິດເນາະ ເພິ່ນກໍໄດ້ຄອມເມັນທຸກຄຳຢູ່ວ່າ ພະເອກນີ້ຊິມີການເດີນທາງແນ່ນອນ ພີ່ນ້ອງເອີຍເນາະ. ບໍ່ຮູ້ວ່າລາວຊິເດີນທາງໄປໃສເນາະ. ແຕ່ວ່າອ້າຍເກດນີ້ ພະເອກນີ້ກໍໜ້າສົງສານແຮງອີ່ຫຼີເດ້ ພີ່ນ້ອງເອີຍເນາະ. ແຕ່ກ່ອນນີ້ລາວກໍສົ່ງເງິນໃຫ້ລູກລາວທຸກເດືອນ ມາເຖິງບັດນີ້ນີ້ ພີ່ນ້ອງເອີຍເນາະ ເອີ່ຍເຖິງລູກຊື່ໆນີ້ກໍຍັງຜິດເລີຍລະ ບັດນີ້ພີ່ນ້ອງເອີຍເນາະ. ແມ້ກະທັ່ງວ່າຊິລົງໄປຢ້ຽມລູກ ລົງໄປຫາລູກ ທັງພໍ່ແມ່ນາງເອກ ຫຼືວ່າທັງນາງເອກນີ້ເນາະ ກະຍົກຄຳວ່າສິນສອດຂຶ້ນມາ ໂຕທີ່ທຳໃຫ້ລາວອຸກໃຈ ໂຕທີ່ທຳໃຫ້ລາວໄປຫາລູກບໍ່ໄດ້ເນາະ. ຕູ້ຄຳເຊື່ອວ່າລາວນີ້ຄິດຮອດລູກລາວຢູ່ໃດເນາະ. ແຕ່ເຮັດແນວໃດ ທາງພີ້ກະມີລູກເມຍ ທາງນີ້ກະຮັກແພງເນາະ ແຕ່ວ່າລູກນີ້ ທາງອ້າຍເກດນີ້ຄິດຮອດຢູ່ແລ້ວພີ່ນ້ອງເອີຍເນາະ. ລາວມາຢູ່ໃນບ້ານໂຄກໃຫຍ່ນີ້ ລູກລາວນີ້ ລາວບໍ່ມີເງິນສົ່ງໃຫ້ລູກລາວໂດຍໃດເນາະ. ຄິດເບິ່ງພີ່ນ້ອງ ຜູ້ຍິງສອງຄົນເນີ້ຍ ທາງພຸ້ນກະທຸກຍາກລຳບາກ ຊິຢູ່ກິນຈັ່ງໃດເນາະ. ເອົາ ລອງເບິ່ງ ຈົນຢາກມາຢູ່ນຳພໍ່ນຳແມ່ເນາະ ຈົນຢາກມາຢູ່ນຳພໍ່. ແລະບາດນີ້ພີ່ນ້ອງເອີຍເນາະ ຕອນແລກນີ້ ຕອນວ່າຢູ່ຂຶ້ນມາໃໝ່ໆນີ້ ວາງແຜນກັນຊິເຮັດໄຮ່ເຮັດນານີ້ຕົກແຕກເລີຍເນາະ. ຜູ້ຫຼັກຜູ້ໃຫຍ່ກໍຊື້ລົດໄຖໃຫ້ ແລະລາວວ່າຊິເອົາຂຶ້ນມາດຳນາຊ່ອຍ ຊິເອົາຂຶ້ນມາດຳນານຳເນາະ. ຊຶ່ງກໍບໍ່ໄດ້ວ່າດອກ ຊິເອົາມາຢູ່ເນາະ ແຕ່ເອົາມາດຳນານຳຊື່ໆ ຄິດຮອດລູກຫັ້ນແຫຼະລາວວ່າເນາະ. ແຕ່ກະຄືວ່າຫັ້ນແຫຼະພີ່ນ້ອງເອີຍເນາະ ທຸກຄຳກໍເຂົ້າໃຈ ເຮົາກະຢູ່ນຳເພິ່ນເນາະ. ເຖິງແມ້ວ່າ ເຖິງແມ້ວ່າເຮືອນຫຼັງນັ້ນນີ້ຊິເປັນຕູບ ຫຼື ຫຼັງນ້ອຍກະຢ່າເນາະ ຊຶ່ງຕູບນັ້ນເຮົາບໍ່ໄດ້ເຮັດນຳ ເພິ່ນເຮັດຕູບນັ້ນມາແຕ່ດົນ ກ່ອນເຮົາຊິເຂົ້າມາຢູ່ ມັນກໍເປັນສິດຂອງເພິ່ນໃດໆ ບາດເນາະ. ເຮົາກໍບໍ່ມີສິດອີ່ຫຍັງພີ່ນ້ອງເອີຍເນາະ. ເຮົາຄືເຂີຍພີ່ນ້ອງເອີຍເນາະ. ເລື່ອງລາວທີ່ເກີດຂຶ້ນ ຫຼື ທີ່ຜ່ານມານີ້ກໍ ໂອ້ຍເນາະ ກໍໜ້າສົງສານທາງພະເອກຢູ່ພີ່ນ້ອງເອີຍເນາະ. ແມ້ກະທັ່ງລູກສາວນີ້ ພະເອກກໍຍັງບໍ່ມີສິດເລີຍຫັ້ນນະ ເອີ່ຍເຖິງກໍບໍ່ໄດ້ພີ່ນ້ອງເອີຍເນາະ. ແຕ່ຕຸຄຳຢາກຝາກເຖິງເນາະ ຢາກຝາກບອກວ່າ ຄວາມອົດທົນຂອງຄົນນີ້ ມັນມີຂີດຈຳກັດພີ່ນ້ອງເອີຍເນາະ. ມັນບໍ່ແມ່ນທີ່ຄຳໂບລານເພິ່ນວ່າໃດ ບາງຄັ້ງມັນກະບໍ່ແມ່ນ ມັນກະບໍ່ຕົງສະເໝີໄປພີ່ນ້ອງເອີຍເນາະ. ທີ່ເພິ່ນເວົ້າວ່າ ເອົ້າ ສອນຈໍລະເຂ້ ອີ່ຫຍັງກໍເພິ່ນເວົ້ານະ ເຮືອໄມ້ພາຍຢ່າເອົາທ້າວລານ້ຳ ເພິ່ງເຮືອ ເພິ່ງເສືອ ເພິ່ງປ່າ ອີ່ຫຍັງປະມານນີ້ເນາະ. ນ້ຳຢົດລົງຫີນ ຫີນກໍຍັງເຊາະ ຫີນກໍຍັງກ່ອນ ຍັງແຕກວ່າຊັ້ນ. ອັນນີ້ຄືຄຳໂບລານວ່າເນາະ. ແຕ່ຄວາມອົດທົນຂອງຄົນນີ້ ບາງຄັ້ງມັນກໍບໍ່ອົດທົນຈົນໃຫ້ອັນຜິວໜັງແຕກເຊາະອອກຄືອັນຫີນຢ່າງທີ່ວ່າໄດ໋ພີ່ນ້ອງເນາະ. ມັນມີຂີດຈຳກັດຄືກັນເດ້ ຄວາມອົດທົນ ຢູ່ທີ່ວ່າ บ๊ายบาย ครับ ไม่แวะเลยเหรอ ຄືຄວາມອົດທົນຂອງຄົນນີ້ ບາງຄົນນີ້ອົດທົນແລ້ວເນາະ ບໍ່ມີຫຍັງເກີດຂຶ້ນ ອົດທົນຈົນເຈົ້າຂອງລຳບາກຊື່ໆ ກໍເດີນຖອຍອອກມາກໍມີເນາະ. ແຕ່ບາງຄົນ ຄວາມອົດທົນບາງຄົນເນີ້ຍ ອົດທົນແລ້ວ ອົດທົນເພື່ອຫຍັງ? ອົດທົນເພື່ອລໍມື້ນີ້ ເພື່ອແກ້ແຄ້ນ ເພື່ອທຳລາຍ ກໍມີພີ່ນ້ອງ. ເພາະວ່າຄົນເຮົາມັນບໍ່ຄືກັນເດ້ເນາະ. ອ້າຍເກດເນີ້ຍ ຫຼືວ່າພະເອກນີ້ເປັນຄົນດີເດ້ ເປັນຄົນດີ ແລະ ຊື່ໆ ເນາະ ໄປນຳໂລດ. ແຕ່ວ່າຈະເປັນຄົນທີ່ວ່າຂີ້ໂມ້ໜ້ອຍໜຶ່ງເນາະ. ອັນນີ້ຄື FC ຄອມເມັນໄດ໋ ແລະ ເພິ່ນກະຄອມເມັນຖືກ ແລະ ເບິ່ງອອກເນາະ. ແມ່ນ ພະເອກນີ້ຊິເປັນຄົນເວົ້າໂມ້ໆໜ້ອຍໜຶ່ງເນາະ. ແຕ່ວ່າຄວາມຊື່ສັດ ແລະ ຄວາມຊື່ ຫຼືວ່າຄວາມດີນີ້ ອາດຈະຈິງເນາະ. ພຽງແຕ່ວ່າເລີ່ມຕົ້ນແລກໆ ທີ່ບາງຄົນວ່າ ອ້າວ ພະເອກຄືໂກຫົກ ຫຼືວ່າຄືຕົວະ ອັນນັ້ນມັນຈຳເປັນ ມັນຈຳເປັນ ແລະ ມັນມີເປົ້າໝາຍ ພີ່ນ້ອງເອີຍ. ເປົ້າໝາຍຄືຫຍັງ? ກໍຄືນ້ອງມະນາວ. ຫາວນອນພີ່ນ້ອງເອີຍ. ນີ້ຄືເວົ້າໃນມຸມມອງທີ່ລາວຕົວະແຕ່ແລກນະ ຄືລາວມີຄວາມຈຳເປັນເນາະ. ເອົາ ພີ່ນ້ອງ ມີແຕ່ວ່າລຸ້ນແລ້ວກໍລໍໃຫ້ກຳລັງໃຈເນາະ ວ່າທາງອ້າຍເກດ ຫຼືວ່າທາງພະເອກນີ້ ຊິເດີນທາງໄປໃສພີ່ນ້ອງ ລະຫວ່າງໄປເຝົ້າສວນອ້ອຍ ລະຫວ່າງມາໄທ ຫຼືກັບໄປຫາລູກ ມີສາມທາງເລືອກໃຫ້ ພະເອກເລືອກເນາະ ມາໄທນີ້ ທຶນນີ້ຕ້ອງໃຊ້ຫຼາຍເນາະ ເພາະວ່າຕ້ອງເຮັດບັດເຮັດເບີລົງມາ ຫຼາຍໆສິ່ງຫຼາຍໆຢ່າງ ພີ່ນ້ອງເອີຍເນາະ. ຖ້າວ່າໄປເຝົ້າສວນອ້ອຍ ບໍ່ຕ້ອງໃຊ້ທຶນຫຍັງ ເພິ່ນມາສົ່ງເນາະ ພີ່ນ້ອງ. ເຮົາໄປທາງໃດນະ? ທາງທ່ອຍເຫຼັກນີ້? ເປົ່າ ຕາມລົດເຂົ້າໄປ. ອໍ ເມື່ອກີ້ຍາຍຫຼີນັ່ງຢູ່ຕົງນີ້ໃຊ່ໄໝ? ໃຊ່ ລົດເຂົ້າມາທີ່ເຂົາຄອຍກັນມາ. ເຮົາໄປພ້ອມກັນເນາະ? ຍາຍຫຼີໄມ່ໄດ້ມາກັບພີ່. ອໍ ຄັບຜົມ ໄປ ຈະທີ່ຮ້ານຊື້ມາເປົ່າ? ອໍ ຄັບ ຄັບ. ອ່ະ ພີ່ນ້ອງເອີຍເນາະ ຝົນກໍຢຸດຕົກແລ້ວ. ໂອ້ຍ ຕາຍ ຖອດໝວກໄດ້ທຸກຄຳກໍໄດ້ເນາະ. ນັ້ນແຫຼະ ພີ່ນ້ອງເອີຍເນາະ ກໍຈະຢຸດໆ ຖ່າຍໆແດ່ ເຮັດວຽກນຳ ພີ່ນ້ອງເອີຍເນາະ. ກະເລື່ອງລາວຂອງພະເອກນີ້ກະຄືເວົ້າຫັ້ນແຫຼະ ຕາມທີ່ທຸກຄົນໄດ້ເຫັນ ຕາມທີ່ທຸກຄົນໄດ້ຮູ້ຫັ້ນແຫຼະເນາະ ວ່າເປັນແນວໃດ ເຊິ່ງມັນກະເປັນເລື່ອງຈິງ ພີ່ນ້ອງເອີຍເນາະ. ພະເອກນີ້ກະທຸກໃຈ ແລະ ລຳບາກໃຈແຮງຕອນນີ້ເນາະ. ຄືເວົ້າຫັ້ນແຫຼະ ມີສາມທາງໃຫ້ເລືອກ ຢູ່ທີ່ວ່າເພິ່ນຊິໄປທາງໃດເນາະ. ແຕ່ທີ່ແນ່ໆ ຕູ້ຊິດວ່າພະເອກເນີ້ຍ ຊິມີການເດີນທາງແນ່ນອນເນາະ. ມາລຸ້ນມາຕິດຕາມມາໃຫ້ກຳລັງໃຈເພິ່ນເດີ ພີ່ນ້ອງເອີຍເນາະ. ເອົາ ຄລິບນີ້ກໍປະມານນີ້ ຂໍຝາກໄວ້ສ່ຳນີ້ເດີເນາະ ພີ່ນ້ອງເອີຍ. ຂໍຂອບບຸນຂອບຄຸນ FC ຫຼາຍໆເນາະ ທີ່ເຂົ້າມາເບິ່ງມາຊົມ ກົດໄລກົດແຊ ກົດຕິດຕາມ ແລະ ກົດ Subscribe ໃຫ້ຕູ້ຄຳປັນສຸກ ແລະ ທີ່ສຳຄັນບໍ່ກົດຂ້າມໂຄສະນາໃຫ້ຕູ້ເດີ ພີ່ນ້ອງເອີຍ. ຂອບບຸນຂອບຄຸນຫຼາຍໆ ພີ່ນ້ອງ. ສຳລັບຄລິບນີ້ເນາະ ກໍຄືຊິໄດ້ຂໍຕົວຈົບ ອຳລາພາຈາກພໍ່ແມ່ພີ່ນ້ອງໄປ ກໍຄືຊິໄດ້ກ່າວຄຳວ່າສຳບາຍດີ ແລະ ສະຫວັດດີຄັບ.